ܡܪܥܐ ܕܗܘܢܐ. ܐܝܬ ܡܢܕܘ ܕܬܠܬ ܫܢ̈ܐ ܒܓܘ ܐܘܣܬܪܠܝܐ ܘܐܬܐ ܠܗ ܠܐܘܣܬܪܠܝܐ كلاجئ. ܟܡ ܩܕܡܐ ܠܗ حكومة الأسترالية ܟܒܝܪܐ ܚܕܡܬ̈ܐ ܐܝܓܗ ܕܐܬܐ ܠܗ. ܡܢܕܘ ܦܠܚ ܗܘܐ مدرس ܒܓܘ ܐܬܪܗ، ܘܟܡ ܬܡܢܐ ܡܢܕܘ ܬܕ ܦܠܚ ܒܓܘ ܐܘܣܬܪܠܝܐ مدرس. ܡܢܕܘ ܒܥܕܚ بدراسة إنجليزي ܒܓܘ ܐܘܣܬܪܠܝܐ، ܘܐܬ ܡܢܕܝ ܠܐ ܟܡ ܣܥܕ ܠܗ ܬܕ ܗܘܝ ܒܬ ܬܕ ܚܙܐ ܫܘܠܐ كمدرس. ܡܢܕܘ ܠܐ ܝܠܗ ܦܨܝܚܐ ܒܚܝܘܬܗ ܒܓܘ ܐܘܣܬܪܠܝܐ، ܘܝܘܡܐ ܒܬܪ ܝܘܡܐ ܟܪܓܫ إنه ܚܝܘܬܐ ܟܒܝܪܐ ܝܠܗ صعبة ܒܓܘ ܐܘܣܬܪܠܝܐ. ܛܠܒ ܠܗ ܚܣܢ ܡܢ ܡܢܕܘ ܬܕ ܚܙܐ ܕܘܟܢܐ ܕܝܠܗ مختصة ܬܕ ܗܘܝ ܒܗ ܕܡܣܥܕܝ ܠܗ ܒܡܫܟܠܬܗ. ܡܢܕܘ ܝܠܗ ܒܙܕܥܐ ܘܐܡܝܪܗ ܬܐ ܚܒܪܗ ܚܣܢ إنه ܠܐ ܓܒܕ ܡܚܟܐ ܒܚܣ مشاكل ܕܝܗ ܥܡ ܟܘܚܐ. ܐܡܝܪܗ ܚܣܢ ܬܐ ܚܒܪܗ ܡܢܕܘ إنه ܐܬ ܡܢܕܝ ܓܪܓ ܠܗ ܢܟܦ ܡܢܗ، ܘܐܢ مشاكل ܕܝܬ ܟܒܝܪܐ ܐܢܫ̈ܐ ܒܐܘܣܬܪܠܝܐ ܐܝܬ ܡܚܘܬܝܗܝ، ܘܐܝܬܢ ܕܘܟܢ̈ܐ ܘܐܢܫ̈ܐ مختصين ܬܕ ܗܘܝ ܒܗ ܕܡܗܝܪܝ ܠܗ. ܚܘܒܝܪܗ ܡܢܕܘ مراكز الصحة ܘܛܠܒ ܠܗ ܡܢܝܗܝ ܬܕ ܚܙܐ باحث اجتماعي ܕܟܐ ܦܠܚ ܬܡܐ. ܘܐܢܝ ܒܕܘܪܝܗܝ ܟܡ ܝܗܒܝ ܠܗ موعد ܬܕ ܚܙܐ باحث اجتماعي ܫܡܗ ܬܘܡ. ܫܪܚ ܠܗ ܡܢܕܘ ܬܐ ܬܘܡ الباحث الاجتماعي عن مشكلته، ܘܟܡ ܝܗܒܠ ܠܗ رخصة ܬܐ ܬܘܡ ܬܕ ܗܘܝ ܒܬ ܡܚܟܐ ܥܡ الطبيب المختص ܒܓܘ ܡܢܕܘ، ܬܕ ܗܘܝ ܒܬ ܦܠܚܝ ܒܚܕܕܐ ܘܕܚܠܝ مشاكل ܕܡܢܕܘ. ܩܡ ܠܗ ܡܢܕܘ ܒܚܙܝܐ الباحث الاجتماعي ܟܠ ܚܕܟܡܐ ܫܒ̈ܬܐ، ܘܒܫܬܝܐ ܕܪ̈ܡܢܢܐ ܕܟܡ ܝܗܒܠ ܠܗ ܚܝܠܐ ܕܟܬܘܪ ܕܝܗ. ܘܒܬܪ ܚܕܟܡܐ ܫܒ̈ܬܐ ܡܫܬܝܬܐ ܕܡܢܕܘ ܕܪ̈ܡܢܢܐ ܕܟܡ ܟܬܒ ܠܗ ܚܝܠܐ ܕܟܬܘܪ ܕܝܗ، ܘܡܢ ܚܙܝܬܗ ܬܐ باحث اجتماعي ܬܘܡ، ܩܡ ܠܗ ܡܢܕܘ ܒܥܝܫܐ ܚܝܘܬܗ بصورة طبيعية، ܘܒܝܕܥܐ ܡܢܕܝܢ̈ܗ ومتطلباته اليومية. ܟܘ ܓܗܐ ܠܐ ܗܡܠܬ مشاكلك الذهنية والعقلية، لأنه ܝܠܗ مهمة كبيرة. ܒܕܐܝܡܘܬܐ ܡܚܟܝ ܥܡ ܕܟܬܘܪ ܕܝܘܟ، ܠܘ ممرضة الصحة، ܠܘ باحث اجتماعي، ܐܢ ܗܘܐ ܠܘܟ مشاكل صحية أو عقلية نفسية، ܐܘ ܟܪܓܫܬ إنه ܠܐ ܝܘܬ ܦܨܝܚܐ ܐܘ ܟܗܝܐ ܝܘܬ ܒܕܐܝܡܘܬܐ، ܬܕ ܗܘܝ ܒܗ ܡܗܝܪܝ ܠܘܟ. ܐܝܬܢ ܟܒܝܪܐ مستشفيات ܟܡ ܩܕܡܝ خدمة ܕܝܗܝ مجانا. ܐܢ ܟܐ ܝܕܥܬ ܚܕ ܐܢܫܐ ܐܝܬ مشاكل ذهنية وعقلية، ܐܝܒܘܟ ܡܚܒܪܬ مستشفيات ܘܛܠܒܬ ܡܢܝܗܝ ܕܡܚܟܬ ܥܡ CAT team. ܐܢ ܗܘܐ ܠܘܟ ܐܝ ܒܘܩܪܐ، ܐܝܒܘܟ ܡܚܒܪܬ عيادات الشعبية ܐܘ ܕܟܬܘܪ ܕܝܘܟ ܘܛܠܒܬ ܡܢܝܗܝ النصيحة. بحالة الطوارئ ܡܚܒܪ رقم 000. ܐܝܒܘܟ ܛܠܒܬ خدمة الترجمة ܐܢ ܗܘܬ ܣܢܝܩܐ ܐܠܗ. ܒܛܢܐ. ܪܝܬܐ ܚܫܘܐ ܝܠܗ ܝܩܘܪܬܐ. ܙܠܗ ܪܝܬܐ ܬܕ ܚܙܝܐ ܕܟܬܘܪ ܕܝܗ ܬܕ ܡܐܟܕ ܐܢ ܝܠܗ ܝܩܘܪܬܐ. ܘܗܘ ܒܕܘܪܗ ܟܡ ܥܒܕ ܠܗ ܚܕܟܡܐ تحاليل ܬܕ ܡܐܟܕ ܕܝܠܗ ܝܩܘܪܬܐ. ܘܟܡ ܫܕܪܐ ܠمختبر ܬܕ ܥܒܕ ܚܕܟܡܐ فحص ܕܕܡܐ. ܒܬܪ ܚܕܟܡܐ ܝܘܡܬ̈ܐ ܙܠܗ ܪܝܬܐ ܠܕܟܬܘܪ ܕܝܗ ܓܗܐ ܐܚܪܬܐ ܬܕ ܚܙܝܐ ܡܘ ܗܘܐ نتائج ܕفحص ܕܕܡܐ ܕܟܡ ܥܒܕܐ ܠܗ. ܟܡ ܐܡܪܗ ܕܟܬܘܪ ܕܝܗ إنه ܙܝܠ ܡܚܘܠ ܠܗ ܬܐ مستشفى ܬܕ ܡܬܒܥܝ حالته خلال فترة ܕܒܛܢܗ. ܘܙܝ ܠܗ ܡܫܕܪ ܟܠ نتائج التحاليل ܕܟܡ ܥܒܕ ܠܗ ܝܠܗ ܬܐ مستشفى. ܟܡ ܚܘܠ ܠܗ ܕܟܬܘܪ ܕܝܗ ܠܚܕ مستشفى ܘܗܘܐ ܩܪܘܒܬܐ ܠܒܝܬܗ. ܒܬܪ ܚܕܟܡܐ ܫܒ̈ܬܐ ܡܘܣܬܠܡ ܠܗ ܪܝܬܐ ܚܕ رسالة ܡܢ مستشفى ܘܗܘܐ ܟܬܝܒܐ ܒܓܘܗ ܝܘܡܐ ܕموعد ܕܝܗ ܕܐܙܠܐ ܠمستشفى ܬܕ ܚܙܝܐ ܕܟܬܘܪܐ. ܙܝ ܠܗ ܚܙܝܐ ܪܝܬܐ مولدات متمرسات ܝܠܗ ܓܘ مستشفى، ܐܢܝ ܙܝ ܠܗ ܡܬܒܥܝ حالته خلال فترة ܕܒܛܢܗ، ܘܗܡ ܒܬܪ ܡܕ ܡܗܘܝܐ ܡܬܒܥܝ ܠܗ ܐܝ ܘܥܓܝ ܕܝܗ. ܒܘܩܪܐ مولدة ܬܐ ܪܝܬܐ ܚܕܟܡܐ ܒܘܩܪ̈ܐ ܬܕ ܚܙܝܐ ܕܐܟܝ ܝܠܗ ܒܛܢܗ. ܘܟܡ ܐܡܪܐ ܠܗ إنه ܢܩܠܐ ܐܚܪܬܐ ܬܕ ܐܬܝܐ ܪܝܬܐ ܙܝ ܠܗ ܚܙܝܐ ܕܟܬܘܪܐ. ܘܒܬܪ ܗܕܟ نفس ܕܐܬ مولدة ܙܝ ܠܗ ܡܬܒܥܐ حالة ܕܪܝܬܐ خلال فترة ܕܒܛܢܗ ܘܗܠ ܕܗܝܓܗ ܕܡܗܘܝܐ. ܪܝܬܐ ܙܝ ܠܗ ܚܙܝܐ ܠܗ مولدة ܟܠ ܐܪܒܥܐ ܫܒ̈ܬܐ. ܐܝܓܗ ܕܙܝܠ ܠܗ ܪܝܬܐ ܬܕ ܚܙܝܐ ܠܗ مولدة، ܩܡ ܠܗ مولدة ܟܡ ܦܚܨܐ ܠܗ ܘܫܩܠ ܠܗ ضغط ܕܕܡܗ ܘحجم ܕܥܓܝ، ܘܟܡ ܝܗܒܐ ܠܗ ܚܕܟܡܐ معلومات ܬܐ ܚܛܪ ܕܚܕܪܐ دروس ܕܝܠܗ مختص ܒܓܘ ولادة. ܚܕܝܪܐ ܪܝܬܐ ܘܓܘܪܗ ܐܢ دروس. ܒܐܢܝ دروس ܫܪܚ ܠܗ مولدة ܕܐܟܝ ܕܗܘܝܐ ولادة ܕܥܓܝ ܘܡܕܝ ܗܘܐ ܕܘܪܐ ܕمستشفى ܒܗܕܟ. ܚܕܟܡܐ ܓܗ̈ܬܐ ܟܛܠܒܐ مستشفى ܡܢܘܟ ܬܐ ܙܒܢܬ حاجات ܕܥܓܝ ܩܕܡܬܐ ܕܗܘܐ. ܐܝܐ ܕܝܠܗ ܒܟܝܦܟ ܐܢ ܟܒܥܬ ܙܒܢܬ ܐܘ ܠܐ. ܗܘ ܡܢܕܝ ܕܓܪܓ ܙܒܢܬ ܝܠܗ كرسي ܕܥܓܝ ܕܟܕܪܐ ܠܗ ܒسيارة. ܓܘ ܐܘܣܬܪܠܝܐ ܠܐ ܩܒܠܝ ܬܐ ܫܩܠܬ ܥܓܝ ܕܝܟ ܘܡܦܠܛܬ ܡܢ مستشفى ܬܕ ܢܒܠܬ ܠܒܝܬܟ، ܐܢ ܠܐ ܬܗܘܐ ܗܘܐ ܠܟ ܗܘ كرسي ܕܟܝܣܪ ܒسيارة ܕܝܠܗ خاص ܕܥܓܝ. ܐܝܓܗ ܕܐܬܐ ܠܗ ܥܕܢܐ ܬܕ ܗܘܐ ܥܓܝ، ܡܚܘܒܪܐ ܪܝܬܐ ܬܐ مستشفى ܘܐܢܝ ܡܢ ܓܒܝܗܝ ܟܡ ܐܡܪܝ ܠܗ ܐܝܡܢ ܒܐܙܠܐ. ܡܘܡܛܐ ܠܗ ܓܘܪܐ ܕܪܝܬܐ ܪܝܬܐ ܠمستشفى ܘܬܡܐ ܡܗܘܐ ܠܗ ܒܪܬܗ، ܘܗܘܐ ܐܝ ܘܒܪܬܗ ܒܨܚܐ ܛܒܬܐ. ܐܝܒܗ حامل ܒܓܘ ܐܘܣܬܪܠܝܐ ܬܕ ܡܚܬܪܐ ܐܢ ܒܥܝܐ ܕܚܙܐ ܠܗ ܕܟܬܘܪ ܕܝܗ خلال فترة حمل ܕܝܗ، ܐܘ ܬܕ ܐܙܠܐ ܠمستشفى حكومي ܘܡܬܒܥܝ حالته خلال ܕܒܛܢܗ. ܐܝܒܗ ܐܙܠܐ ܬܐ مستشفيات حكومي ܬܕ ܚܙܐ ܠܗ ܬܡܐ ܕܟܬܘܪ ܠܘ ممرضات ܘܡܬܒܥܝ حالته خلال فترة ܕܒܛܢܗ. ܐܘ ܐܝܒܗ ܐܙܠܐ ܠܕܟܬܘܪ ܕܝܗ ܬܕ ܡܬܒܥ حالته خلال فترة ܕܒܛܢܗ ܘܚܕܪܐ دروس ܕܟܫܪܚܝ ܒܓܘܝܗܝ طريقة ܕܝܠܗ ܕولادة ܘܕܐܟܝ ܡܣܥܕܝ ܠܗ ܒܓܘܗ. ܓܪܓ ܟܠ ܒܟܬܐ ܝܩܘܪܬܐ ܕܚܕܪܐ ܟܠ مواعيد ܕܕܟܬܘܪ ܘܕمستشفيات خلال فترة ܕܒܛܢܗ. ܟܪܣܝܐ ܕܥܓܝ ܕܟܗܘܐ ܡܬܒܐ ܒܓܘ سيارة ضروري ܝܠܗ ܬܐ سلامة ܕܥܓܝ، ܘܚܕ ܡܢ قوانين ܕܐܘܣܬܪܠܝܐ ܝܠܗ. ܐܢ ܐܝܬܘܟ ܚܕ ܒܘܩܪܐ ܒܚܣ ܥܓܝ ܕܝܘܟ ܕܝܠܗ ܗܘܝܐ ܚܕܬܐ، ܛܠܘܒ نصيحة ܡܢ ܕܟܬܘܪ ܕܝܘܟ ܠܘ ܡܢ ممرضة ܕܝܠܗ موجودة ܒܓܘ عيادات شعبية. ܐܢ ܐܝܬܘܟ ܐܝ ܒܘܩܪܐ، ܐܝܒܘܟ ܬܕ ܡܚܒܪܬ العيادات الشعبية ܠܘ ܕܟܬܘܪ ܕܝܘܟ ܬܕ ܛܠܒܬ نصيحة. ܒحالة الطوارئ ܡܚܒܪ 000. ܐܝܒܘܟ ܛܠܒܬ خدمة الترجمة ܐܢ ܗܘܬ ܣܢܝܩܐ ܐܠܗ. الأخصائي. ܢܕܝܐ ܐܝܬܠܗ مشاكل ܒܓܘ تنفس. ܡܚܘܒܪܐ عيادة ܕܕܟܬܘܪ ܬܐ ܫܩܠܐ موعد ܬܕ ܚܙܝܐ ܠܗ. ܦܚܨ ܠܗ ܕܟܬܘܪ ܢܕܝܐ ܘܛܠܒ ܠܗ ܡܢܗ ܬܕܡ ܢܦܣܐ ܒܓܘ جهاز ܝܠܗ خاص ܬܐ ܨܕܪܐ. ܡܒܬܪ ܗܕܟ ܐܡܝܪܗ ܕܟܬܘܪ ܬܐ ܢܕܝܐ ܓܪܓ ܙܠܐ ܚܙܝܐ ܕܟܬܘܪ أخصائي ܬܕ ܥܒܕ ܠܗ فحص ܘأشعة ܬܐ ܨܕܪܗ ܘܪܝܐ ܕܝܗ. ܟܡ ܚܘܠ ܠܗ ܕܟܬܘܪ ܢܕܝܐ ܠطبيب أخصائي ܬܕ ܚܙܐ ܠܗ. ܟܡ ܟܬܒ ܠܗ ܚܕܐ ورقة ܬܕ ܫܩܠܐ ܠܗ ܥܡܗ ܐܝܓܗ ܕܚܙܝܐ ܠܗ ܕܟܬܘܪ أخصائي، ܟܬܒ ܠܗ ܒܓܘܗ ܡܐ ܐܝܒܗ ܘܡܝ ܝܠܗ ܚܠܬܗ. ܘܟܬܒ ܠܗ ܕܟܬܘܪ ܕܢܕܝܐ ܚܕܐ ورقة ܐܚܪܬܐ ܬܕ ܫܩܠܐ ܠܗ ܢܕܝܐ ܬܐ مختبر ܬܕ ܥܒܕܝ ܠܗ أشعة ܬܐ ܨܕܪܗ. ܕܝܪܬ ܝܘܡܐ ܡܚܘܒܪܐ ܢܕܝܐ عيادة ܕܕܟܬܘܪ ܘܛܠܒ ܠܗ ܬܕ ܫܩܠܐ موعد ܬܕ ܚܙܝܐ ܕܟܬܘܪ أخصائي ܕܝܠܗ مختص ܒܓܘ مجاري التنفسية. ܚܕܟܡܐ ܓܗ̈ܬܐ ܕܟܬܘܪ ܕܝܘܟ ܡܫܕܪܐ ܗܝ ورقة ܬܐ مستشفى، ܛܠܒ ܡܢܝܗܝ ܬܕ ܥܒܕܝ ܠܘܟ ܚܕ موعد ܬܕ ܚܙܝܬ ܕܟܬܘܪ أخصائي. ܘܡܒܬܪ ܗܕܟ ܙܝܠܗ مستشفى ܡܫܕܪܐ ܠܘܟ ورقة ܒܝܘܡܐ ܕموعد ܕܝܘܟ ܘܣܥܬ ܕܚܙܝܬ ܕܟܬܘܪ. ܐܢ ܠܐ ܬܗܘܝ ܒܘܟ ܚܕܪܬܐ ܐܬ موعد، ܓܪܓ ܡܚܒܪܬ مستشفى ܘܐܡܪܬ. ܐܝܓܗ ܕܡܚܘܒܪܐ ܢܕܝܐ ܬܕ ܥܒܕܐ موعد ܬܕ ܗܘܝ ܒܗ ܚܙܝܐ ܕܟܬܘܪ أخصائي، ܟܡ ܒܩܪܝ ܠܗ ܐܢ ܐܝܬ رسالة ܡܢ ܕܟܬܘܪ ܕܝܗ. ܘܢܕܝܐ ܡܢ ܓܒܗ ܟܡ ܐܡܪܐ ܠܗ ܐܝܬ ܚܕܐ رسالة ܡܢ ܕܟܬܘܪ ܕܝܗ ܬܕ ܝܗܒܐ ܠܗ ܬܐ ܕܟܬܘܪ أخصائي. ܚܕܟܡܐ ܓܗ̈ܬܐ ܐܝܓܗ ܕܒܥܝܬ ܚܙܝܬ ܕܟܬܘܪ أخصائي، ܓܪܓ ܣܦܪܬ ܬܡܢܝ ܫܒ̈ܬܐ ܬܕ ܗܘܝ ܒܘܟ ܚܙܝܬܐ. ܕܝܪܬ ܝܘܡܐ ܙܝܠܗ ܢܕܝܐ ܠمختبر ܬܕ ܫܩܠܝ ܠܗ أشعة ܬܐ ܨܕܪܗ ܘܬܐ ܪܝܐ ܕܝܗ. ܐܝܓܗ ܙܝܠܗ ܢܕܝܐ ܬܕ ܚܙܝܐ ܕܟܬܘܪ أخصائي، ܟܡ ܒܩܪܝ ܠܗ باستعلامات ܐܢ ܐܝܬ بطاقة الضمان الاجتماعي والبطاقة الصحية ܘرسالة ܕܝܠܗ ܡܬܝܬܗ ܡܢ ܕܟܬܘܪ ܕܝܗ. ܐܝܓܗ ܕܥܒܝܪܗ ܢܕܝܐ ܬܕ ܚܙܝܐ ܕܟܬܘܪ أخصائي، ܛܠܒ ܠܗ ܡܢܗ ܬܕ ܚܙܐ رسالة ܕܝܠܗ ܡܫܕܪܗ ܕܟܬܘܪ ܕܝܗ ܥܡܗ، ܘܚܙܐ ܠܗ أشعة ܕܝܠܗ ܫܩܝܠܐ ܬܐ ܪܝܐ ܕܝܗ، ܘܗܡ ܗܘ ܟܡ ܦܚܨ ܠܗ ܚܕܐ ܓܗܐ ܐܚܪܬܐ. ܟܬܒ ܠܗ ܕܟܬܘܪ أخصائي ܬܐ ܢܕܝܐ ܚܕܟܡܐ ܕܪ̈ܡܢܢܐ ܬܕ ܡܣܬܥܡܠܐ ܠܗ، ܘܟܡ ܐܡܪܐ ܕܥܒܕܐ ܚܕܟܡܐ تمارين ܬܕ ܡܣܥܕܝ ܠܗ ܬܕ ܗܘܝ ܒܗ ܕܡ ܢܦܣܐ. ܚܕܟܡܐ ܓܗ̈ܬܐ ܒܙܠܘܟ ܬܕ ܚܙܝܬ ܕܟܬܘܪ ܕܝܘܟ، ܘܗܘ ܡܢ ܓܒܗ ܡܚܘܠ ܠܘܟ ܬܐ ܕܟܬܘܪ أخصائي. ܓܪܓ ܕܡܫܕܪ ܕܟܬܘܪ ܕܝܘܟ ܚܕܐ رسالة ܥܡܘܟ ܬܕ ܢܒܠܬ ܐܝܓܗ ܕܙܠܘܟ ܬܕ ܚܙܝܬ ܕܟܬܘܪ أخصائي، ܬܗܘܐ ܫܪܝܚܐ ܒܓܘܗ ܚܠܬܘܟ. ܓܘ ܐܘܣܬܪܠܝܐ ܠܐ ܒܘܟ ܕܚܙܝܬ ܕܟܬܘܪ أخصائي ܐܠܐ ܗܘ ܡܫܕܪܘܟ ܕܟܬܘܪ ܕܝܘܟ ܐܠܗ. ܚܕܟܡܐ ܕܟܬܘܪ̈ܐ ܟܐ ܦܠܚܝ ܒܓܘ عيادات ܕܝܗܝ خاصة، ܠܘ ܒܓܘ مستشفيات خاصة. ܚܕܟܡܐ ܐܚܪ̈ܢܐ ܟܐ ܦܠܚܝ ܒܓܘ عيادات ܕܝܠܗ شعبية ܐܘ مستشفيات حكومية. ܐܢ ܙܝܠܘܟ ܚܙܐ ܠܘܟ ܕܟܬܘܪ خاص ܒܓܘ عياداته الخاصة ܐܘ ܒܓܘ مستشفياته الخاصة، ܓܪܓ ܕܦܪܥܬ ܦܪܐ. ܐܢ ܗܘܐ ܠܘܟ ܚܕ ܒܘܩܪܐ، ܓܪܓ ܡܚܒܪܬ العيادات الشعبية ܐܘ عيادة ܕܕܟܬܘܪ ܕܝܘܟ ܬܕ ܛܠܒܬ نصيحة ܡܢܝܗܝ. ܓܘ حالات الطوارئ ܡܚܒܪ 000. ܐܝܒܘܟ ܕܛܠܒܬ مترجم ܐܢ ܗܘܬ ܣܢܝܩܐ ܐܠܗ.